ܒܕܪܝܐ ܝܘܢ ܫܠܡܐ ܥܠܘܟܘܢ، ܩܕܡܬܘܟܘܢ ܒܪܝܟܬܐ. ܫܡܥܢ̈ܐ ܡܘܚܒ̈ܐ، ܛܝܦܐ ܡܘܚܒܐ ܕܐܠܗܐ، ܚܕܐ ܓܗܐ ܐܚܪܬܐ ܐܠܗܐ ܝܗܒܠ ܦܣܣܐ ܓܘ ܚܠܡܬܘܟܘܢ ܗܘܢ، ܘܡܘܝܕܠܐ ܗܓܚ ܥܠ ܗܡܙܡܢ ܕܐܠܗܐ. ܟܪܘܙܘܬ ܗܡܙܡܢ ܝܠܗ ܚܕ ܣܗܡܐ ܩܕ ܦܝܫܠܗ ܡܘܬܝܬܐ ܒܬ ܒܢܝܐ ܗܝܡܢܘܬܐ ܕܝܢ، ܒܬ ܡܪܥܫܐ ܠܢ، ܒܬ ܚܕܬܐ ܠܢ ܘܒܬ ܗܘܝܐ ܠܢ ܚܕܐ ܚܙܝܬܐ ܪܘܚܢܝܬܐ ܘܕܘܙ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ ܕܩܕ ܒܚܝܐ ܝܘܚ. ܩܕ ܒܬ ܩܪܢ ܐܝܩܪܘܟܘܢ ܡܢ ܐܘܢܓܠܝܘܢ، ܡܢ ܚܕܬܐ ܪ̈ܗܘܡܝܐ ܩܦܠܐܘܢ ܕ11، ܓܪܓܐ ܕ1 ܗܠ 5. ܚܡܫܐ ܓܪ̈ܓܐ ܩܕܡܝ̈ܐ ܒܬ ܩܪܢ ܐܝܩܪܘܟܘܢ. ܗܕܟܐ ܒܐܡܪܐ ܗܡܙܡܢ ܡܪܝܐ: ܒܣ ܒܐܡܪܐ ܝܘܢ، ܟܘܡܟܡ ܠܗ ܝܢ ܪܘܦܝ ܠܗ ܐܠܗܐ ܠܛܝܦ̈ܐ؟ ܚܣ ܠܝ. ܦܘܠܘܣ ܒܐܡܪܐ ܒܡܕܝܢܘܬܐ ܕܪܘܚܐ ܩܕܝܫܐ ܒܘܬ ܝܗܘܕܝ̈ܐ. ܣܒܒ ܐܘܦ ܐܢܐ ܡܢ ܝܣܪܝܠ ܝܘܢ، ܡܢ ܙܪܥܐ ܕܐܒܪܗܡ، ܡܢ ܐܘܓܓܐ ܕܒܢܝܡܝܢ. ܠܐ ܟܘܡܟܡ ܠܗ ܝܢ ܪܘܦܝ ܠܗ ܐܠܗܐ ܠܛܝܦ̈ܐ، ܗܘ ܕܡܢ ܩܕܡܝܬܐ ܝܕܥ ܗܘܐ ܐܠܗ. ܝܢ ܠܐ ܝܬܘܢ ܒܝܕܥܝܐ ܒܐܠܝܐ ܟܬܒܐ ܡܘܕܝ ܐܡܝܪܗ، ܟܕ ܒܩܒܠܐ ܗܘܐ ܠܐܠܗܐ ܥܠ ܝܣܪܝܠ ܒܐܡܪܐ: ܡܪܝ، ܠܢܒܝܘܟ ܩܛܝܠ ܠܗܘܢ، ܠܡܕܒܚܘܟ ܬܠܝܚ ܠܗܘܢ، ܘܐܢܐ ܒܢܘܫܝ ܦܝܫܠܝ ܫܒܝܩܐ ܘܒܛܥܝܢܐ ܠܓܢܝ. ܐܠܐ ܡܘܕܝ ܐܡܝܪܗ ܐܠܗ ܓܠܝܢܐ؟ ܫܒܝܩ ܠܝ ܠܓܢܝ 7000 ܐܢܫ̈ܐ ܐܢܝ ܕܠܐ ܒܪܝܟ ܠܗܘܢ ܒܘܪܟܐ ܠܒܥܠܐ، ܝܢ ܠܐ ܣܓܕ ܠܗܘܢ ܠܒܥܠܐ. ܗܕܟܐ ܐܘܦ ܒܐܗܐ ܙܒܢܐ ܣܗܡܐ ܦܝܫܐ ܐܝܬ ܒܓܒܝܬܐ ܕܫܦܩܬ. ܐܢܐ ܓܪ̈ܓܐ ܪܒܐ ܝܗܒܢ ܠܒܢܐ ܣܒܒ ܥܕܢ ܦܘܠܘܣ ܗܡܙܘܡܐ ܝܠܗ ܒܘܬ ܚܕ ܛܝܦܐ، ܗܡܙܘܡܐ ܝܠܗ ܩܕ ܐܚܢܢ ܓܘ ܐܘܪܝܬܐ ܒܣܘ ܩܪܝܐ ܝܘܚ، ܚܕ ܛܝܦܐ ܕܥܕܢ ܡܫܝܚܐ ܒܐܬܝܐ ܝܠܗ ܐܚܢܢ ܒܚܙܝܐ ܝܘܚ ܐܗܐ ܛܝܦܐ، ܛܝܦܐ ܕܝܣܪܝܠ. ܘܦܘܠܘܣ ܚܕ ܛܘܦܣܐ ܡܝܬܐ ܝܠܗ ܡܢ ܕܐܗܐ ܛܝܦܐ، ܚܙܝܬܐ ܕܐܠܗܐ ܡܚܙܘܝܐ ܝܠܗ، ܘܐܗܐ ܚܙܝܬܐ ܩܐ ܕܝܢ ܒܬ ܗܝܪܐ ܐܚܢܢ ܐܝܟ ܚܠܡܬܟܪ̈ܐ، ܐܝܟ ܟܪ̈ܣܛܝܢܐ، ܐܝܟ ܓܢܬ̈ܐ ܩܕ ܒܚܝܐ ܝܘܚ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ، ܪܒܐ ܒܘܩܪ̈ܢ ܒܬ ܦܝܫܝ ܓܘܘܒܐ. ܠܐ ܡܕܥ ܗܠ ܐܕܝܐ ܬܘܚܡܢܐ ܝܬܘܢ ܩܕ ܬܢܝܬܘܢ ܕܥܬܝܕܐ ܡܘ ܒܬ ܗܘܝܐ ܝܢ ܛܝܦܢ ܡܘ ܒܬ ܥܒܕ. ܦܘܠܘܣ ܚܕ ܛܘܦܣܐ ܡܝܬܐ ܝܠܗ ܡܢ ܛܝܦܐ ܕܝܣܪܝܠ ܘܒܩܘܪܐ ܝܠܗ ܒܘܩܪܐ، ܐܡܪܐ ܡܘ ܒܚܫܒܬܘܢ ܐܝܐ ܐܠܗܐ ܛܝܦܗ ܪܘܦܐ ܠܗ، ܟܘܡܟܡ ܠܗ، ܐܚܪܢܐ ܠܝܬ ܠܗ ܫܘܠܐ؟ ܐܡܪܐ ܚܣ ܡܢܝ. ܣܒܒ ܐܚܢܢ ܥܕܢ ܗܡܙܡܢ ܐܠܗܐ ܡܟܪܘܙܐ ܝܘܚ ܓܘ ܚܕܬܐ ܒܚܙܝܐ ܝܘܚ ܩܕ ܕܐܟܝ ܡܫܝܚܐ ܒܐܬܝܐ ܝܠܗ، ܝܗܘܕܝ̈ܐ ܓܘ ܪܢ ܟܗܢ̈ܐ ܒܫܒܩܐ ܝܢܐ ܘܣܦܘܝܐ ܝܢܐ ܥܠ ܡܘܬܐ ܘܠܐ ܝܢܐ ܩܒܘܠܗ. ܬܚܡܢܬܢ ܗܕܟܐ ܗܘܝܐ ܝܠܗ ܩܕ ܐܚܪܢܐ ܐܗܐ ܛܝܦܐ ܥܒܝܪܗ ܚܘܛܠܬܐ ܘܐܠܗܐ ܬܪܥܐ ܕܥܒܝܪܗ، ܐܚܪܢܐ ܠܝܬܢ ܗܝܒܝ ܕܦܘܪܩܢܐ ܩܬܗ. ܒܝܕܥܝܐ ܝܘܚ ܐܚܟܝ ܓܘ ܡܫܝܚܐ ܐܝܬܢ ܦܘܪܩܢܐ. ܘܦܘܠܘܣ ܐܗܐ ܡܢܕܝ ܒܩܘܪܐ ܝܠܗ، ܐܡܪܐ ܐܝܐ ܐܠܗܐ ܐܚܪܢܐ ܫܒܝܩܐ ܝܠܗ، ܬܪܥܐ ܕܥܒܝܪܗ ܝܠܗ، ܠܐ ܡܨܝ ܕܥܪܝ ܟܣ ܐܠܗܐ؟ ܐܡܪܐ ܠܐ، ܚܣ. ܘܚܕ ܛܘܦܣܐ ܡܚܝܐ ܝܠܗ ܡܢ ܓܢܗ، ܐܡܪܐ ܐܢܐ ܓܢܝ ܝܗܘܕܝܐ ܝܘܢ ܗܘܐ، ܐܢܐ ܓܢܝ ܡܢ ܛܝܦܐ ܕܒܢܝܡܝܢ ܝܘܢ ܗܘܐ، ܓܦܐ ܥܒܕܢܐ ܡܡܛܝܢܐ ܥܠ ܥܕܬܐ ܕܐܠܗܐ ܝܘܢ ܗܘܐ، ܐܝܢܐ ܐܠܗܐ ܬܪܥܐ ܕܫܦܩܬ ܘܪ̈ܚܡܐ ܥܠܝ ܠܐ ܕܒܝܪܐ ܝܠܗ، ܘܫܘܚܠܦ ܠܝ ܘܗܘܐ ܠܝ ܚܠܡܬܟܪ ܐܠܗܐ. ܘܐܗܐ ܡܢܕܝ ܡܚܙܘܝܐ ܝܠܗ ܩܕ ܐܠܗܐ ܬܪܥܐ ܕܡܠܟܘܬܗ ܘܦܘܪܩܢܗ ܠܐ ܕܒܪ ܠܗ ܥܠ ܒܪܢܫܐ. ܐܗܐ ܒܪܢܫܐ ܝܠܗ ܩܕ ܓܢܗ ܦܪܫܐ ܝܠܗ ܒܡܘܕ ܐܘܪܚܐ ܐܙܠ. ܘܠܐܟܐ ܐܗܐ ܣܪܣܬܘܬܐ ܡܚܙܘܝܐ ܝܠܗ. ܗܠܒܬ ܡܪܢ ܩܐ ܝܗܘܕܝ̈ܐ ܐܡܪܐ، ܡܠܟܘܬܐ ܕܐܠܗܐ ܡܢ ܕܝܘܟܘܢ ܒܬ ܦܝܫܐ ܫܩܝܠܬܐ، ܒܬ ܦܝܫܐ ܝܗܒܠܬܐ ܩܐ ܛܝܦ̈ܐ ܕܩܕ ܡܝܬܝ ܛܥܘܢܬܐ. ܗܘ ܡܢܕܝ ܕܐܠܗܐ ܡܢ ܕܝܢ ܒܥܝܐ ܝܠܗ ܗܝܡܢܘܬܐ ܝܠܗ. ܗܝܡܢܘܬܐ ܕܩܕ ܓܘܗ ܐܝܬܢ ܫܘܚܠܦܐ، ܗܝܡܢܘܬܐ ܕܩܕ ܡܝܬܝܐ ܝܠܗ ܛܥܘܢܬܐ. ܘܡܪܢ ܚܕ ܐܝܠܢܐ ܛܘܦܣܐ ܡܚܝܐ ܝܠܗ، ܐܡܪܐ ܚܕ ܒܓܒܢ ܩܕ ܡܛܝܐ ܝܠܗ ܥܠ ܚܕ ܐܝܠܢܐ ܒܣܦܪܐ ܝܠܗ ܛܥܘܢܬܐ ܡܝܬܝܐ، ܐܢ ܠܐ ܝܠܗ ܡܝܬܝܐ ܡܢ ܒܬܪ ܟܡܐ ܫܢ̈ܐ ܡܛܝܬܐ ܥܠܘܗ ܒܬ ܦܪܡ ܠܗ. ܘܠܐ ܝܠܗ ܒܥܝܐ ܐܚܢܢ ܒܦܝܕܐ ܗܘܚ. ܠܐ ܝܠܗ ܒܥܝܐ ܐܚܟܝ ܛܪܦܐ ܡܝܬܚ، ܒܥܝܐ ܝܠܗ ܐܚܢܢ ܛܥܘܢܬܐ ܡܝܬܚ، ܒܥܝܐ ܝܠܗ ܐܚܢܢ ܓܪܘܣܚ ܘܫܚܠܦܚ. ܐܝܢܐ ܝܕܥܚ ܐܝܟ ܒܪܘܢܐ ܐܣܘܛܐ ܩܕ ܕܥܪ ܠܟܣ ܒܒܗ ܘܬܪܥܐ ܕܒܒܐ ܦܬܝܚ ܗܘܐ، ܐܦܢ ܟܠ ܡܢܕܝ ܕܒܒܐ ܕܘܪܕܓ ܗܘܐ، ܐܦܢ ܠܐ ܝܗܘܐ ܚܫܒ ܡܨܦܝܝ ܦܘܠܛܐ، ܐܝܢܐ ܒܒܐ ܩܒܘܠܗ ܝܠܗ. ܐܠܗܐ ܬܪܥܐ ܕܫܦܩܬ ܘܪ̈ܚܡܐ ܘܦܘܪܩܢܗ ܥܠ ܗܝܟ ܛܝܦܐ ܠܐ ܝܠܗ ܕܒܝܪܗ. ܐܗܐ ܐܠܗܐ ܠܐ ܝܠܗ ܩܕ ܩܐ ܕܝܢ ܡܢ ܟܣ ܓܢܗ ܡܪܚܘܩܐ ܝܠܗ. ܚܛܝܬܢ ܝܢܐ، ܫܗܘܬܝܬܢ ܝܢܐ، ܬܚܡܢܝܬܢ ܝܢܐ، ܐܘܪ̈ܚܬܢ ܝܢܐ، ܦܪܫܝܬܢ ܝܢܐ ܩܕ ܐܗܐ ܫܘܠܐ ܒܥܒܕܐ ܝܢܐ. ܘܐܚܢܢ ܒܚܙܝܐ ܝܘܚ ܒܘܬ ܛܝܦܐ ܕܝܗܘܕܝ̈ܐ ܕܐܠܗܐ ܠܐ ܝܠܗ ܫܒܝܩܐ. ܗܠܒܬ ܐܝܟܐ ܕܗܘܝܬ ܠܗ ܚܛܝܬܐ، ܐܝܟܐ ܕܗܘܝܬ ܠܗ ܕܪܩܘܒܠܘܬܐ ܡܢ ܐܠܗܐ، ܬܡܐ ܒܪܢܫܐ ܟܘܡܐ ܕܙܪܝܘ ܠܗ ܗܘ ܚܙܝܕܘ ܠܗ، ܘܕܝܢܬܐ ܐܬܝܬܐ ܝܠܗ. ܐܚܢܢ ܒܚܙܝܐ ܝܘܚ ܓܘ ܐܘܪܝܬܐ ܛܝܦܐ ܕܟܕ ܡܢ ܐܠܗܐ ܪܚܩܘܢ ܟܡܐ ܕܝܢܬܐ ܒܐܬܝܐ ܝܠܗ ܥܠܝܗܝ. ܐܟܐ ܣܪܣܬܘܬ ܝܠܗ، ܐܠܗܐ ܠܐ ܝܠܗ ܚܙܝܢܐ ܕܦܬܐ. ܐܝܢܐ ܐܘܦ ܓܘ ܟܬܒܐ ܕܓܠܝܢܐ ܐܚܢܢ ܒܚܙܝܐ ܝܘܚ ܡܢ ܒܬܪ ܟܕ ܥܕܬܐ ܦܝܫܐ ܓܢܒܬܐ ܒܗܘܝܐ ܝܢܐ ܝܗܘܕܝ̈ܐ ܕܟܕ ܗܡܘܢܐ ܝܢܐ ܒܡܪܢ ܝܫܘܥ ܡܫܝܚܐ. ܓܘ ܕܐܢܝ ܥܕܢܬ̈ܐ ܥܣܩܐ ܘܟܬܘܢ ܡܫܚܘܕܐ ܝܢܐ ܫܡܐ ܕܡܫܝܚܐ ܘܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ. ܒܣ ܒܚܙܝܐ ܝܘܚ ܐܠܗܐ ܝܗܘܕܝ̈ܐ ܠܐ ܝܠܗ ܫܒܝܩܐ. ܗܪ ܗܕܟܐ ܟܐ ܡܨܚ ܬܢܚ ܐܠܗܐ ܩܐ ܕܝܢ ܐܬܘܪ̈ܝܐ ܠܐ ܝܠܗ ܫܒܝܩܐ. ܣܒܒ ܐܕܝܘܡ ܕܐ ܐܝܬܢ ܐܬܘܪ̈ܝܐ ܕܟܕ ܐܠܗܐ ܒܣܓܕܘ ܝܢܐ. ܐܕܝܘܡ ܕܐ ܐܝܬܢ ܣܘܪ̈ܝܝܐ ܕܟܕ ܒܫܦܩܬ ܦܝܫܐ ܝܢܐ ܦܪܝܩܐ. ܐܕܝܘܡ ܕܐ ܐܚܢܢ ܝܘܚ ܛܝܦܐ ܓܘܒܝܐ ܕܐܠܗܐ، ܓܢܬ̈ܐ ܕܟܕ ܐܠܗܐ ܚܠܡܬ ܥܒܕܘ ܝܢܐ، ܓܢܬ̈ܐ ܕܟܕ ܚܙܝܬܐ ܪܘܚܢܝܬܐ ܝܠܗ. ܐܗܐ ܡܢܕܝ ܒܘܫ ܨܦܝܝ ܐܚܢܢ ܟܐ ܡܨܚ ܚܙܚ ܡܢ ܟܬܒܐ ܕܐܫܥܝܐ. ܦܪܝܫܐܝܬ ܟܕ ܒܝܗ ܝܘܚ ܐܚܢܢ ܚܠܡܬ ܥܒܕܚ ܩܐ ܐܠܗܐ، ܚܠܡܬ ܥܒܕܚ ܩܐ ܛܝܦܢ ܘܚܕ ܚܙܝܬܐ ܪܘܝܚܬܐ ܗܘܝ ܠܢ، ܠܙܡ ܝܠܗ ܓܫܩܚ ܥܠ ܗܡܙܡܢ ܕܐܠܗܐ ܘܬܚܡܢܬܢ ܡܪܝܐ ܦܬܚ ܠܗ. ܓܘ ܐܫܥܝܐ ܩܦܠܐܘܢ ܕ19 ܓܪܓܐ ܕ23 ܗܠ 25، ܗܕܟܐ ܒܐܡܪܐ ܡܪܝܐ، ܐܢܝ ܓܪ̈ܓܐ ܪܒܐ ܡܪܐ ܕܩܕܪܐ ܝܢܐ، ܨܦܝܝ ܝܠܗ ܗܓܚ ܥܠܝܗܝ ܘܚܙܚ ܡܘܕܝ ܒܐܡܪܐ. ܒܐܡܪܐ: ܒܗܘ ܝܘܡܐ ܒܬ ܗܘܐ ܓܕܐ ܡܢ ܡܨܪܝܢ ܠܐܬܘܪ، ܘܒܬ ܥܒܪ ܐܬܘܪܝܐ ܒܡܨܪܝܢ، ܘܡܨܪܝܐ ܒܐܬܘܪ، ܒܬ ܥܒܕܝ ܚܠܡܬ ܡܨܪܝܐ ܥܡ ܐܬܘܪܝܐ. ܓܪܓܐ ܕ24. ܒܗܘ ܝܘܡܐ ܒܬ ܗܘܐ ܝܣܪܝܠ ܣܗܡܐ ܬܠܬܐ ܠܡܨܪܝܢ ܠܐܬܘܪ، ܘܒܪܘܟܬܐ ܒܓܘܐ ܕܐܪܥܐ. ܓܪܓܐ 25. ܒܗܝ ܕܩܡ ܒܪܟ ܠܗ ܡܪܝܐ ܨܒܐܘܬ، ܒܐܡܪܐ: ܒܪܝܟܐ ܝܠܗ ܛܝܦܝ ܡܨܪܝܢ، ܦܘܠܚܢܐ ܕܐܝܕܝ ܐܬܘܪ، ܘܡܝܪܬ ܝܣܪܝܠ. ܐܫܥܝܐ ܚܕ ܡܢ ܢܒܝ̈ܐ ܓܘܪ̈ܐ ܕܟܕ ܢܘܒܝܐ ܗܘܐ ܒܣ ܕܡܪܢ ܝܫܘܥ ܡܫܝܚܐ، ܡܢܕܪܫ ܒܚܙܝܐ ܝܘܚ ܓܘ ܕܐܗܐ ܩܦܠܐܘܢ ܢܒܘܝܐ ܝܠܗ ܒܣ ܙܒܢܐ ܐܚܪܝܐ، ܒܐܡܪܐ ܒܕܗܘ ܝܘܡܐ، ܝܘܡܐ ܐܚܪܝܐ. ܐܫܬܐ ܓܗ̈ܐ ܐܗܐ ܗܡܙܡܢ ܒܕܗܘ ܝܘܡܐ ܓܘ ܕܐܗܐ ܩܦܠܐܘܢ ܦܝܫܠܗ ܡܘܦܠܚܬܐ. ܡܘܕܝ ܝܘܡܐ؟ ܝܘܡܐ ܕܚܟܡܬܐ ܕܡܪܢ ܘܡܠܟܘܬܐ ܕܡܫܝܚܐ ܥܠ ܦܬܐ ܕܐܪܥܐ. ܗܠܒܬ ܐܕܝܐ ܡܠܟܘܬܐ ܕܡܪܢ ܪܘܚܢܐܝܬ ܝܠܗ، ܟܠ ܡܢ ܗܡܘܢܐ ܒܝܗ ܐܗܐ ܡܠܟܘܬܐ ܒܐܡܪ ܠܗ ܓܘ ܠܒܘ̈ܬܐ ܕܡܗܘܡܢ̈ܐ، ܟܪ̈ܣܛܝܢܐ ܘܛܝܦ̈ܐ، ܘܓܘ ܠܒܝܗܝ ܒܫܪܝܐ ܝܠܗ ܡܪܢ ܐܝܟ ܩܕ ܐܡܝܪܐ ܗܘܐ. ܐܝܢܐ ܠܐܟܐ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ ܒܘܫ ܙܘܕܐ ܐܗܐ ܓܪܓܐ ܐܢ ܥܡܩܘ ܘܕܘܙ ܚܙܚ ܠܗ ܗܡܙܘܡܐ ܝܠܗ ܒܣ ܕܩܡܝܬܐ ܓܘ ܐܘܠܨܢܐ ܩܘܡܢܐ، ܝܥܢܝ ܓܘ ܓܠܝܢܐ ܩܦܠܐܘܢ ܕ4 ܗܠ 19. ܐܗܐ ܩܘܡܬܐ ܝܠܗ ܩܕ ܓܘ ܓܠܝܢܐ ܩܦܠܐܘܢ ܕ20، 1000 ܫܢ̈ܐ ܒܪܝܟܘܬܐ، ܩܘܡ ܠܗ. ܥܕܢܐ ܡܪܢ ܚܘܟܡܐ ܥܠ ܦܬܐ ܕܐܪܥܐ ܒܬ ܡܚܙܐ ܠܗ. ܓܘ ܡܫܝܚܐ ܫܘܚܠܦܐ ܪܒܐ ܓܘܪܐ ܩܘܡ ܠܗ. ܣܓܕܬܐ ܕܡܪܢ ܓܘ ܡܨܪܝܢ ܒܬ ܕܥܪܐ. ܡܨܪ̈ܝܐ ܩܕ ܣܓܕܢ ܨܢܡ̈ܐ ܗܘܘ، ܐܠܗ̈ܐ ܐܚܪ̈ܢܐ ܗܘܘ، ܠܐܟܐ ܒܚܙܝܐ ܝܘܚ ܩܕ ܒܕܪܢܐ ܡܢ ܐܠܗ̈ܐ ܐܚܪ̈ܢܐ ܘܗܘܝܐ ܝܢܐ ܣܓܕܢ̈ܐ ܕܡܪܝܐ، ܙܪܘܙܐ ܝܢܐ ܡܕܒܚܐ، ܕܒܚܐ ܡܩܪܘܒܐ ܝܢܐ ܩܐ ܐܠܗܐ ܘܒܚܩܪܐ ܝܢܐ ܐܠܗ̈ܐ ܐܚܪ̈ܢܐ، ܠܐ ܝܢܐ trust ܥܒܕܐ ܥܠ ܨܢܡ̈ܐ، ܐܠܐ ܗܝܒܝܗܝ ܘܗܝܡܢܘܬܝܗܝ ܡܬܘܒܐ ܝܢܐ ܥܠ ܡܪܝܐ ܚܝܐ. ܡܨܪ̈ܝܐ ܒܚܙܝܐ ܝܘܚ ܩܕ ܣܢܝܩܘܬܝܗܝ ܒܨܠܘܬܐ ܡܝܘܝܐ ܝܢܐ ܓܘ ܙܘܪܐ ܕܡܪܝܐ، ܣܓܕܢ̈ܐ ܕܐܠܗܐ ܗܘܝܐ ܝܢܐ، ܩܕ ܪܒܐ ܡܢܝܗܝ ܒܕܪܢܐ ܠܓܒܐ ܕܡܪܝܐ، ܐܘܦ ܪܒܐ ܣܗܡܐ ܙܘܕܐ ܒܬ ܗܘܝ ܡܫܠܡܢ̈ܐ ܩܕ ܒܕܪܢܐ ܟܣ ܡܪܝܐ ܦܘܪܩܢܐ ܡܨܘܚ ܝܢܐ. ܐܟܐ ܪܓܫܬܐ ܪܘܚܢܝܬܐ ܓܘܪܬܐ ܝܠܗ، ܩܕ ܡܐ ܝܠܗ ܪܓܫܬܐ ܓܘ ܐܬܪ̈ܘܬܐ، ܬܠܬܐ ܐܬܪ̈ܘܬܐ ܝܢ ܬܠܬܐ ܛܝܦ̈ܐ ܩܕ ܡܘܕܝ ܝܠܗ ܕܫܡܢ ܣܙܓܘܢܐ، ܠܐܟܐ ܒܣ ܝܣܪܝܠ، ܡܨܪܝܢ ܘܐܬܘܪ، ܝܢ ܬܢܚ ܥܝܪܩ ܗܡܙܘܡܐ ܝܠܗ، ܟܡ ܨܪ ܬܢܚ ܒܚܕ ܡܥܢܐ ܟܠ ܐܬܘܪ̈ܝܐ. ܐܝܢܐ ܒܚܙܝܐ ܝܘܚ ܓܘ ܐܘܪܝܬܐ ܕܐ ܒܩܪܝܐ ܝܘܚ، ܒܚܙܝܐ ܝܘܚ ܡܘܕܝ ܙܘܪ ܕܫܡܢܝܬܐ ܐܝܬܢ ܒܝܠ ܕܐܢܝ ܬܠܬܐ، ܡܘܕܝ ܙܘܪ ܟܐ ܡܨܝ ܐܢܝ ܡܘܕܝ ܝܠܗ ܚܕ ܗܘܝ. ܘܠܐܟܐ ܒܚܙܝܐ ܝܘܚ ܩܕ ܓܘ ܕܐܗܐ ܩܦܠܐܘܢ ܦܝܫܐ ܢܘܒܝܬܐ ܩܕ ܐܢܝ ܡܘܕܝ ܝܠܗ ܒܬ ܣܙܓܪܝ، ܓܘ ܫܠܡܐ ܒܬ ܗܘܝ، ܡܘܕܝ ܝܠܗ ܒܬ ܦܠܚܝ، ܡܘܕܝ ܝܠܗ ܚܕ ܐܠܗܐ ܡܪܝܐ ܒܬ ܣܓܕܝ ܠܗ، ܘܐܗܐ ܚܕܢܝܘܬܐ ܒܬ ܦܝܫܐ ܚܙܝܬܐ ܓܘ ܕܐܗܐ ܬܠܬܐ ܛܝܦ̈ܐ ܩܕ ܐܝܬ ܠܗܘܢ، ܘܒܘܪܟܬܐ ܕܡܪܝܐ ܒܬ ܫܟܠܝ ܘܠܙܬ ܒܬ ܠܒܠܝ. ܠܐ ܐܚܟܝ ܐܗܐ، ܐܠܐ ܐܢܝ ܬܠܬܐ ܫܠܡܐ ܒܬ ܡܝܬܝ ܥܠ ܦܬܐ ܕܐܪܥܐ. ܡܘܕܝ ܝܘܡܐ ܒܪܝܟܐ ܒܬ ܗܘܐ ܗܘ ܝܘܡܐ ܕܩܕ ܓܘ Middle East ܗܘܝܐ ܫܠܡܐ ܘܣܙܓܪܘܬܐ. ܐܡ ܥܕܢܬܐ ܒܬ ܗܘܝܐ ܐܕܝܘܡ ܐܢܫ̈ܐ ܘܡܠܟܘ̈ܬܐ ܪܫܐ ܡܟܦܝ ܩܡ ܡܠܟܐ ܕܡܠܟ̈ܐ ܡܪܐ ܕܡܪ̈ܘܬܐ، ܗܘ ܕܩܕ ܝܠܗ ܡܪܢ ܝܫܘܥ ܡܫܝܚܐ. ܐܝܢܐ ܡܘܕܝ ܝܠܗ ܡܫܬܐܠܢܘܬܐ ܕܝܢ ܗܠ ܕܗܝ ܥܕܢܬܐ؟ ܝܠܗ ܨܠܘܬܐ ܨܠܝܬܐ. ܣܒܒ ܚܙܝܐ ܝܘܚ ܐܢܝ ܬܠܬܐ ܛܝܦ̈ܐ ܠܐ ܚܙܝ ܒܪܘܫܬܐ ܒܬ ܩܒܠܝ، ܐܠܐ ܗܓܬ ܒܪܘܫܬܐ ܒܬ ܗܘܝ ܒܫܡܐ ܕܡܪܝܐ ܓܘ ܟܠܗ ܛܝܦ̈ܐ. ܐܕܝܘܡ ܐܚܢܢ ܐܝܬ ܠܢ ܡܫܬܐܠܢܘܬܐ ܗܠ ܕܗܘ ܝܘܡܐ ܕܩܕ ܡܪܢ ܐܬܐ ܘܐܗܐ ܢܒܝܘܬܐ ܬܡܡܐ. ܐܕܝܘܡ ܒܚܙܝܐ ܝܘܚ ܪܒܐ ܡܢ ܛܝܦ̈ܐ ܗܡܘܢܐ ܒܡܪܝܐ. ܐܕܝܘܡ ܒܚܙܝܐ ܝܘܚ ܩܕ ܐܬܘܪ̈ܝܐ ܚܠܡܬ ܥܒܕܢܐ ܩܐ ܡܪܝܐ. ܐܝܢܐ ܐܝܟ ܥܕܬܐ ܕܐܠܗܐ ܥܠ ܦܬ ܕܐܪܥܐ، ܡܫܬܐܠܢܘܬܐ ܕܝܝ ܕܝܘܟܘܢ ܐܗܐ ܝܠܗ ܩܕ ܨܠܚ ܨܠܘܬܐ، ܠܐ ܫܠܚ، ܠܐ ܟܠܚ ܗܠ ܝܘܡܐ ܕܡܪܝܐ ܐܬܐ. ܐܝܢܐ ܗܠ ܝܘܡܐ ܕܡܪܝܐ ܐܬܐ ܐܚܢܢ ܥܠ ܦܬ ܕܐܪܥܐ ܙܚܡܬܐ ܘܐܘܠܨܢܐ، ܡܪܥܐ، ܥܓܙܝܬ̈ܐ ܒܬ ܗܘܝ ܠܢ، ܠܐ ܗܝܡܢܘܝܬ̈ܐ ܒܬ ܚܙܚ، ܓܢܬ̈ܐ ܕܩܕ ܫܛܦܪܢܐ ܒܬ ܚܙܚ ܠܗܘܢ، ܘܐܢܝ ܒܬ ܒܥܝ ܟܪܡܬܝ ܥܠ ܚܠܡܬܐ ܕܝܢ، ܥܠ ܗܝܡܢܘܬܐ ܕܝܢ، ܥܠ ܟܠܦܬܐ ܕܝܢ، ܘܫܓܘܫܝܐ ܒܬ ܚܙܚ ܓܘ ܕܘܢܝܐ. ܐܝܢܐ ܡܘܕܝ ܓܪܓ ܥܒܕܚ؟ ܪܒܐ ܨܦܝܝ ܐܢ ܐܢܝ ܙܪܓܐ ܚܙܚ ܠܗܘܢ، ܦܘܠܘܣ ܡܢ ܚܠܡܬܐ ܕܐܠܝܐ ܢܒܝܐ ܛܘܦܣܐ ܡܐ ܝܠܗ، ܟܐ ܡܨܚ ܓܢܢ ܡܣܚܚ ܠܗ ܩܕ ܐܚܢܢ ܡܘܕܝ ܦܣܘܥܬܐ ܫܩܠܚ. ܚܠܡܬܐ ܕܐܠܝܐ ܢܒܝܐ ܒܚܙܝܐ ܝܘܚ ܩܕ ܚܕ ܓܢܒܪܐ ܕܗܝܡܢܘܬܐ ܗܘܐ، ܐܢܫܐ ܕܐܠܗܐ ܗܘܐ، ܢܒܝܐ ܗܘܐ، ܡܢ ܟܠܗ ܠܒܗ ܡܪܝܐ ܚܠܡܬ ܥܒܕܐ ܗܘܐ، ܡܚܘܒܐ ܗܘܐ. ܓܘ 1 ܡܠܟ̈ܐ ܩܦܠܐܘܢ 18 ܒܚܙܝܐ ܝܘܚ ܐܠܝܐ ܚܕ ܓܠܒܘܬܐ ܓܘܪܬܐ ܒܝܡܝܐ ܝܠܗ ܥܠ ܛܘܪܐ ܕܟܪܡܠ. ܣܒܒ ܐܢܫ̈ܐ ܝܗܘܕܝ̈ܐ ܗܘܝ ܗܘܘ ܣܓܕܢ ܨܢܡ̈ܐ، ܨܢܡܐ ܕܒܥܠܐ ܒܣܓܕܐ ܗܘܘ. ܩܕ ܐܗܐ ܓܢܗ ܐܝܬ ܠܗ ܪܒܐ ܦܘܫܩܐ ܩܕ ܡܘܕܝ ܝܗܘܐ ܡܥܢܝܐ ܕܣܓܕܬܐ ܕܨܢܡܐ ܕܒܥܠܐ، ܩܡܘ ܨܢܡܐ ܕܒܥܠܐ ܒܣܓܕܐ ܗܘܘ. ܘܐܠܝܐ ܓܝܪܐ ܕܐܝܬ ܠܗ ܩܐ ܐܠܗܐ، ܐܡܪܐ ܗܘ ܐܠܗܐ ܕܒܢܘܝܪܐ ܕܙܒܝܒ ܗܘ ܐܠܗܐ ܝܠܗ. ܒܥܝܐ ܝܠܗ ܬܢܐ ܠܐ ܠܢܓܠܘܢ ܒܝܠ ܬܪܝ ܦܠܝܬ̈ܐ، ܐܢ ܝܗܘܐ ܐܠܗܐ ܝܠܗ ܩܐ ܕܗܘ ܣܓܘܕܘܢ. ܘܐܠܝܐ ܨܠܘܝܐ ܝܠܗ ܨܠܘܬܐ، ܐܠܗܐ ܒܢܘܝܪܐ ܕܙܒܘܒܐ ܝܠܗ، ܢܘܝܪܐ ܒܪܝܐ ܝܠܗ ܥܠ ܡܕܒܚܐ. ܓܘ ܡܬܚܐ ܕ0.5 ܣܥܬ ܒܚܙܝܐ ܝܘܚ ܩܕ ܛܝܦܐ ܡܢ ܣܓܕܬܐ ܕܨܢܡ̈ܐ ܐܝܕܐ ܒܓܪܫܐ ܝܠܗ، ܬܘܒܐ ܝܠܗ، ܒܕܪܐ ܝܠܗ، ܗܡܘܢܐ ܝܠܗ ܒܝܗܘܐ، ܘܝܗܘܐ ܒܣܓܕܐ ܝܠܗ. ܚܕ ܩܘܡܬܐ ܪܒܐ ܓܘܪܬܐ ܩܘܘܡ ܠܗ. ܐܝܢܐ ܗܪ ܗܕܟܐ ܠܐܟܐ ܒܚܙܝܐ ܝܘܚ ܩܕ 450 ܓܢܝܗܝ ܢܒܝ̈ܐ ܕܒܥܠܐ، ܢܒܝ̈ܐ ܕܕܓܠܐ، ܡܢ ܐܠܗܐ ܕܘܓܠܢ ܓܢܝܗܝ ܙܘܘܦ ܠܐ ܝܢܐ ܒܫܩܠܐ. ܗܠ ܒܛܠܒܐ ܝܢܐ، ܠܐ ܝܠܗ ܙܘܘܦ، ܦܝܫܐ ܝܢܐ ܡܘܣܠܝܐ. ܘܐܠܝܐ ܐܡܪܐ ܐܢܐ ܕܘܩܘܢ ܠܗܘܢ ܘܦܘܩܕܢܐ ܕܩܛܠܬܝܗܝ ܒܝܗܒܐ ܝܠܗ، ܐܝܟ ܦܘܩܕܢܐ ܕܩܕ ܐܝܬ ܗܘܐ. ܐܝܢܐ ܒܚܙܝܐ ܝܘܚ ܐܝܙܒܠ ܒܟܬܐ ܒܝܫܬܐ ܕܐܚܒ، ܥܕܢܐ ܐܗܐ ܡܢܕܝ ܒܫܡܥܝܐ ܝܠܗ، ܫܕܘܪ ܠܗ ܐܢܫ̈ܐ ܘܩܐ ܐܠܝܐ تهديد ܥܒܕ ܠܗ، ܐܡܪܐ ܗܠ ܩܘܕܡܐ ܐܢܬ ܠܐ ܚܝܐ ܦܝܫܬ. ܝܥܢܝ ܩܐ 24 ܣܥܬ ܐܡܪܐ ܓܢܘܟ ܒܬ ܦܝܫܐ ܫܩܝܠܬܐ. ܐܠܝܐ ܩܕ ܡܢ ܚܕ ܪܓܫܬܐ ܪܘܚܢܝܬܐ ܝܬܝܒܐ، ܚܩܪܐ ܕܐܠܗܐ ܚܙܝܐ ܗܘܐ، ܕܐܟܝ ܐܢܫ̈ܐ ܗܡܘܢܐ ܝܢܐ، ܬܘܒܐ ܝܢܐ، ܫܚܠܘܦܐ ܝܢܐ، ܒܠܟܐ ܟܙܝܢ ܘܬܚܡܘܢ ܗܘܐ ܩܕ ܡܐ ܟܐ ܡܨܐ ܩܡ ܕܐܗܐ ܪܓܫܬܐ ܪܘܚܢܝܬܐ ܟܠܐ، ܡܐ ܟܐ ܡܨܐ ܩܡ ܕܐܗܐ ܐܠܗܐ ܟܠܐ. ܗܠܒܬ ܐܡܝܢ ܗܝܟ ܐܢܫܐ ܠܐ ܡܨܐ ܩܡ ܐܠܗܐ ܟܠܐ. ܐܝܢܐ ܐܝܟ ܟܪܣܛܝܢܐ، ܐܝܟ ܗܕܡܐ، ܐܝܟ ܚܠܡܬܟܪܐ، ܐܗܐ ܩܘܡܬܐ ܩܐ ܕܝܢ ܡܘܡܟܢ ܩܘܡܐ. ܐܠܝܐ ܡܢ ܐܝܕܐ ܕܣܪܒܙܐ ܕܐܝܙܒܠ ܒܥܪܩܐ ܝܠܗ، ܐܠܝܐ ܒܙܕܥܐ ܝܠܗ، ܐܠܝܐ ܒܗܝܒܝ ܗܘܝܐ ܝܠܗ، ܐܠܝܐ ܦܫܡܐ ܝܠܗ. ܐܚܢܢ ܗܡܫܐ ܬܢܚ ܟܠ ܡܣܟܬܐ ܐܝܬ ܠܗ ܚܕ ܡܨܠܝܬܐ. ܒܚܙܝܬܘܢ ܒܬܪ ܚܕ ܓܠܒܘܬܐ ܚܕ ܩܘܡܬܐ ܩܘܘܡܐ ܝܠܗ. ܚܕܟܡܐ ܥܕܢܬ̈ܐ ܝܘܬ ܥܠܘܠ ܓܘ ܚܕܘܬܐ، ܓܘ ܫܟܪܬܐ، ܓܘ ܣܓܕܬܐ، ܓܘ ܡܢܬܝܬܐ، ܚܪܬܐ ܚܕ ܩܘܡܬܐ ܩܘܘܡܐ ܝܠܗ ܩܕ ܠܐ ܝܠܗ ܐܝܟ ܪܙܝܘܟ ܘܟܝܦܘܟ ܒܕܒܩܐ ܝܠܗ ܘܡܨܠܘܝܘܟ ܝܠܗ ܐܠܬܚ. ܘܠܐ ܝܠܗ ܒܫܒܩܐ ܚܙܝܬܐ ܐܠܗܐ ܒܟܠ ܚܩܪܐ ܕܩܕ ܐܝܬ ܠܗ. ܠܡܕܐ ܗܠ ܐܕܝܐ ܗܘܝܬ ܠܗ ܓܢܘܟܘܢ ܓܘ ܚܝܘܟܘܢ ܒܢܘܫܘܟܘܢ ܚܙܝܬܘܢ ܠܗ، ܚܙܝܬܘܢ ܩܕ ܒܗܝܒܝ ܗܘܝܬܘܢ، ܦܫܝܡܐ ܝܬܘܢ. ܐܠܝܐ ܓܘ ܗܕܟܐ ܚܕ وضعيت ܝܗܘܐ. ܐܠܝܐ ܓܘ 0.5 ܣܥܬ ܚܙܐ ܠܗ ܛܝܦܐ ܕܐܟܝ ܡܢ ܨܢܡ̈ܐ ܕܥܪܗ. ܐܝܢܐ ܓܘ 24 ܣܥܬ̈ܐ ܐܚܘܠܬܗ ܫܚܠܘܦܐ ܝܢܐ. ܐܚܢܢ ܒܪܢܫܐ ܗܕܟܐ ܟܐ ܡܨܚ ܓܘ ܚܕ ܝܘܡܐ ܓܘ 24 ܣܥܬ̈ܐ ܐܚܘܠܬܢ ܫܚܠܦܝ، ܫܪܫܝܚ، ܒܗܝܒܝ ܗܘܚ ܘܦܫܡܚ. ܘܓܘ ܪ̈ܗܘܡܝܐ 11:3 ܒܚܙܝܐ ܝܘܚ ܩܕ ܒܩܒܠܐ ܝܠܗ ܐܠܝܐ، ܓܘ ܦܫܡܬܐ ܝܠܗ، ܓܘ ܒܗܝܒܝܘܬܐ ܝܠܗ. ܐܡܪܐ ܝܐ ܡܪܝܐ، ܩܛܝܠ ܠܗܘܢ ܠܢܒܝܘܟ ܘܬܠܝܚ ܠܗܘܢ ܠܡܕܒܚܘܟ. ܦܝܫܐ ܝܘܢ ܐܢܐ ܒܢܘܫܝ، ܘܓܪܘܒܐ ܝܢܐ ܕܐܘܦ ܐܠܝ ܩܛܠܝ. ܠܐ، ܐܫܟܐ ܕܐܠܝܐ ܒܓܪܫܐ ܝܠܗ ܩܐ ܕܝܢ ܡܕܘܥܐ ܝܠܗ ܪܒܐ ܚܫܢܐ، ܪܒܐ ܒܗܝܒܝܘܬܐ ܡܝܐ ܝܠܗ. ܒܗܝܒܝܘܬܐ ܚܕ ܡܢܕܝ ܪܒܐ ܚܪܒܐ ܝܠܗ ܓܘ ܚܝܘܬܐ ܕܝܢ ܟܐ ܡܨܐ ܩܘܡܐ. ܒܗܝܒܝܘܬܐ ܟܐ ܡܨܐ ܩܐ ܚܕ ܟܪܣܛܝܢܐ ܙܒܘܢ ܥܒܕܐ. ܒܗܝܒܝܘܬܐ ܟܐ ܡܨܐ ܟܠܗ ܫܘܠܢܐ ܕܐܠܗܐ ܥܒܝܕܐ ܝܠܗ ܣܪܕܢܐ ܠܗܘܢ. ܠܐ ܚܙܚ ܐܠܗܐ ܡܘܕܝ ܫܘܠܢ̈ܐ ܓܢܒܪ̈ܐ ܥܒܝܕ ܠܗ. ܒܗܒܝܘܬܐ ܗܓܬ ܗܘܝܐ ܝܠܗ ܩܕ ܐܚܢܢ ܐܚܪܢܐ ܠܐ ܚܙܚ ܠܗ ܐܠܗܐ. ܬܦܘܬ ܠܐ ܝܠܗ ܒܥܒܕܐ ܟܡܐ ܫܢ̈ܐ ܓܘ ܗܝܡܢܘܬܐ ܝܘܚ، ܡܘܕܝ ܫܘܠܢ̈ܐ ܥܒܝܕܐ ܝܘܚ، ܒܗܒܝܘܬܐ ܗܓܬ ܗܘܝܐ ܝܠܗ ܚܝܘܬܢ ܡܢ ܒܬܪ ܫܘܝܫܐ ܟܘܡܐ ܘܫܚܬܢ̈ܐ ܚܙܚ ܠܗ. ܒܗܒܝܘܬܐ ܥܕܢܐ ܥܒܪ ܠܗ ܓܘ ܠܒܐ ܕܝܢ، ܪܚܫܐ ܕܗܘܝܐ ܝܠܗ، ܝܠܗ ܫܪܫܝܬܐ، ܝܠܗ ܩܒܠܬܐ، ܘܓܢܐ ܒܚܙܝܐ ܝܘܚ ܫܡܝܛܐ ܒܢܘܫܢ ܦܝܫܐ، ܘܒܗܒܝܘܬܐ ܚܕ ܫܘܠܐ ܥܒܕ ܠܗ ܩܕ ܠܐ ܝܠܗ ܗܘܝܐ ܚܝܠܐ. ܐܚܪܢܐ ܩܐ ܥܠܬܐ ܠܐ ܝܘܚ ܒܚܙܝܐ ܦܨܘܠܬܐ ܫܩܠܚ ܘܐܙܠܚ ܩܕܡܝܐ. ܩܕ ܐܚܢܢ ܒܚܙܝܐ ܝܘܚ ܢܒܝܐ ܕܐܠܗܐ ܚܕܘܫܬܐ ܡܛܝܐ ܝܠܗ ܩܕ ܒܪܚܫܐ ܝܠܗ ܓܘ ܒܪܝܐ ܬܚܘܬ ܚܕ ܐܝܠܢܐ ܒܬ ܝܬܒ ܠܗ ܘܡܘܬܐ ܒܬ ܛܠܒ ܠܗ ܡܢ ܐܠܗܐ. ܪܒܐ ܡܥܓܒܢܬܐ ܝܠܗ. ܗܕܟܐ ܚܕ ܢܒܝܐ ܦܠܫܐ ܓܢܒܪܐ ܩܕ 450 ܓܢܝܗܝ ܡܢ ܢܒܝ̈ܐ ܕܒܥܠܐ ܓܘ ܛܘܪܐ ܕܟܪܡܠ ܫܡܝܛܐ ܝܗܘܐ، ܐܕܝܐ ܒتحديد ܕܚܕ ܒܟܬܐ ܒܥܪܩܐ ܝܠܗ ܘܡܛܝܐ ܝܠܗ ܚܕܘܫܬܐ ܓܘ ܒܗܒܝܘܬܐ ܘdepression ܩܕ ܡܘܬܐ ܒܛܠܒܐ ܝܠܗ ܩܐ ܓܢܗ. ܐܕܝܘܡ ܐܝܬܢ ܪܒܐ ܐܢܫ̈ܐ ܩܕ ܬܚܘܬ ܝܘܩܪܐ ܝܢܐ، ܝܘܩܪܐ ܕܐܗܐ ܚܝܘܬܐ، ܝܘܩܪܐ ܕܕܘܢܝܐ، ܝܘܩܪܐ ܕܣܛܢܐ، ܘܒܗܒܝܘܬܐ ܒܐܬܝܐ ܝܠܗ ܝܘܩܪܐ ܕܐܗܘܠܬܐ، ܝܘܩܪܐ ܕܐܗܐ ܡܪܥܐ، ܝܘܩܪܐ ܕܟܘܪܘܢܐ، ܘܪܒܐ ܡܢܕܝܢ̈ܐ ܦܪ̈ܝܫܐ، ܫܪܫܝܬܐ ܡܝܬܝܐ ܝܠܗ ܓܘ ܪܘܚܐ، ܓܢܗ، ܦܓܪܗ. ܐܗܐ ܫܪܫܝܬܐ ܟܐ ܡܨܐ ܡܢ ܫܘܠܢ ܗܘܝܐ، ܐܗܐ ܫܪܫܝܬܐ ܟܐ ܡܨܐ ܐܬܝܐ ܡܢ ܦܘܠܚܢܐ ܩܐ ܡܪܝܐ، ܡܢ ܓܒܐ ܕܟܠܦܬܢ، ܘܐܗܐ ܫܪܫܝܬܐ ܚܕ ܡܢܕܝ ܗܘܝܐ ܝܠܗ ܩܕ ܚܕܟܡܐ ܐܢܫ̈ܐ ܩܒܘܠܐ ܝܢܐ ܘܦܝܫܐ ܝܠܗ ܡܢܗ، ܘܠܐ ܝܢܐ ܒܝܕܥܝܐ ܡܘܕܝ ܙܘܪ ܕܝܠ ܥܒܕܝ ܡܢܗ. ܐܚܢܢ ܟܪ̈ܣܛܝܢܐ ܝܕܥܚ ܒܫܪܫܝܬܐ ܒܗܒܝܘܬܐ ܡܘܕܝ ܙܘܪ ܕܝܠ ܥܒܕܚ. ܩܕ ܥܕܢܐ ܠܐ ܝܘܚ ܒܝܕܥܝܐ ܒܩܫܐ ܝܘܚ، ܠܒܢ ܩܐ ܓܢܢ ܒܩܝܕܐ ܝܠܗ ܘܒܥܝܐ ܝܘܚ ܓܢܢ ܡܢ ܟܠ ܡܢܕܝ ܓܪܫܚ ܠܗ ܒܪܝܐ. ܘܡܢ ܗܝܟ ܡܢܕܝ ܠܐ ܗܘܝ ܠܢ ܫܘܠܐ. ܡܢ ܗܝܟ ܐܢܫܐ ܠܐ ܗܘܝ ܠܢ ܫܘܠܐ. ܩܐ ܗܝܟ ܐܢܫܐ ܠܐ ܡܢܬܚ. ܣܒܒ ܚܕ ܦܠܛܐ ܠܐ ܝܘܚ ܒܚܙܝܐ. ܣܒܒ ܚܕ ܡܢܕܝ positive ܠܐ ܝܘܚ ܒܚܙܝܐ. ܣܒܒ ܚܙܝܬܐ ܕܐܠܗܐ ܠܐ ܝܠܗ ܗܘܝܐ. ܣܒܒ ܒܚܙܝܐ ܝܘܚ ܫܘܠܢ̈ܢ ܒܦܝܕܐ ܝܢܐ. ܣܒܒ ܒܚܙܝܐ ܝܘܚ ܦܠܛܐ ܠܝܬܢ. ܐܝܢܐ ܓܫܩܬܐ ܕܐܠܗܐ ܡܢ ܓܫܩܬܐ ܕܐܠܝܐ ܬܦܘܬ ܐܝܬ ܗܘܐ ܠܗ. ܐܗܐ ܡܢܕܝ ܝܕܥܚ ܠܗ. ܟܡܐ ܫܢ̈ܐ ܓܘ ܗܝܡܢܘܬܐ ܗܘܚ، ܡܘܕܝ ܕܪܓܐ ܕܗܘܝ ܠܢ، ܡܘܕܝ ܢܣܝܢܐ ܕܗܘܝ ܠܢ، ܐܚܢܢ ܣܢܝܩܐ ܕܐܠܗܐ ܝܘܚ. ܠܐ ܚܕ ܝܘܡܐ ܕܚܕܒܫܒܐ، ܟܠ ܕܩܝܩܐ، ܟܠ ܪܦܦܐ ܣܢܝܩܐ ܕܫܦܩܬ ܝܘܚ. ܣܒܒ ܒܝܕܥܝܐ ܝܬܘܢ ܩܡܘ ܐܠܗܐ ܓܘ ܐܘܢܓܠܝܘܢ ܐܠܗܐ ܕܗܝܒܝ ܦܝܫܐ ܝܠܗ ܩܪܝܐ. ܓܘ 1 ܩܘܪ̈ܢܬܝܐ 13:13 ܒܐܡܪܐ ܐܕܝܐ ܐܢܝ ܬܠܬܐ ܦܝܫܐ ܝܢܐ، ܗܝܡܢܘܬܐ، ܗܝܒܝ ܘܚܘܒܐ. ܘܗܝܒܝ ܪܒܐ ܐܢܢܩܝܬܐ ܝܠܗ ܩܕ ܚܕ ܟܪܣܛܝܢܐ ܗܝܒܝ ܗܘܝ ܠܗ. ܘܗܪ ܗܕܟܐ ܗܝܒܝ ܕܝܢ ܝܠܗ ܚܕ ܗܝܒܝ ܒܪܝܟܬܐ، ܚܕ ܗܝܒܝ ܚܝܬܐ ܣܒܒ ܡܪܢ ܚܝܐ ܝܠܗ. ܟܬܢܝ ܒܪܢܫܐ ܠܐ ܒܗܝܒܝ ܠܐ ܡܨܐ ܚܝܐ، ܘܚܕ ܐܢܫܐ ܡܝܬܐ ܝܠܗ. ܐܝܢܐ ܣܒܒ ܡܪܢ ܚܝܐ ܝܠܗ ܐܚܢܢ ܚܝܚ ܒܗܝܡܢܘܬܐ، ܒܚܘܒܐ، ܒܗܝܒܝ، ܒܗܝܒܝ ܝܘܚ ܡܛܚ ܠܫܡܝܐ، ܒܗܝܒܝ ܝܘܚ ܐܠܗܢ ܚܙܚ ܠܗ، ܒܗܝܒܝ ܝܘܚ ܩܕܝܫ̈ܐ ܚܙܚ ܠܗܘܢ، ܒܗܝܒܝ ܝܘܚ ܐܢܝ ܕܩܡ ܕܝܢ ܚܝܫܐ ܝܢܐ، ܬܫܡܫܬܐ ܗܘܝܬ ܠܗ ܩܬܝܗܝ ܓܘ ܫܡܝܐ ܝܢܐ، ܟܐ ܬܟܪܚ ܠܗܘܢ ܟܠ ܫܢܬܐ ܐܙܠܚ ܡܛܚ. ܘܐܗܐ ܗܝܒܝ ܐܝܬܠܢ. ܐܝܢܐ ܒܢܝܬܐ ܕܗܝܒܝ ܕܝܢ ܝܠܗ ܥܠ ܡܪܝܐ. ܗܝܒܝ ܕܝܢ ܠܐ ܝܠܗ ܥܠ ܡܢܕܝܢ̈ܐ ܕܩܕ ܟܐ ܙܘܕܝ، ܟܐ ܚܪܒܝ، ܡܝܕܐ ܟܐ ܐܙܠܝ، ܐܠܐ ܥܠ ܕܗܘ ܕܩܕ ܝܠܗ ܐܒܕܝܢܝܐ. ܩܕ ܕܘܢܝܐ ܘܐܗܘܠܬܗ ܩܘܡܝܬܐ ܩܐ ܕܝܢ ܒܐܡܪܐ ܣܦܘܪܘܢ، ܡܢܕܝܢ̈ܐ ܒܘܫ ܚܪܒܐ ܒܬ ܩܘܡܝ. ܐܝܢܐ ܐܠܝܐ ܠܐ ܝܗܘܐ ܒܝܕܥܝܐ ܩܕ message ܕܐܠܗܐ ܩܬܘ ܐܝܬ ܠܗ ܐܠܗܐ ܩܕ ܡܢܕܝܢ̈ܐ ܒܘܫ ܨܦܝܝ ܩܬܘܟ ܒܬ ܩܘܡ ܠܝ. ܐܠܝܐ ܒܐܡܪܐ، ܡܪܝܐ، ܐܢܐ ܡܘܕܝܢ، ܐܢܐ ܐܗܘܠܬܐ ܝܢܐ، ܐܗܐ ܡܘܕܝ ܩܨܬ ܝܠܗ، ܐܢܐ ܩܐ ܕܝܘܟ ܚܠܡܬ ܥܒܕܢ. ܐܠܗܐ ܒܐܡܪܐ، ܐܠܝܐ، ܐܢܐ ܓܘ ܕܝܘܟ ܦܠܚ ܠܝ ܘܐܢܬ ܚܕ ܪܓܫܬܐ ܪܘܚܢܝܬܐ ܓܘܪܬܐ ܫܘܪܝܐ ܠܘܟ، ܐܝܢܐ ܐܗܐ ܫܘܠܐ ܫܘܪܝܐ ܠܗ، ܠܐ ܝܠܗ ܦܪܝܩܐ. ܐܕܝܘܡ ܒܠܟܐ ܕܚܕ ܝܘܡܐ ܒܘܬ ܟܘܪܘܢܐ ܬܢܢ ܛܘܡܪܢ ܒܬ ܥܒܪܢ، ܦܬܚܢ، ܝܢ ܐܚܢܢ ܚܕ ܡܢܕܝ ܒܛܠܒܚ ܓܘܘܒ ܠܐ ܝܘܚ ܒܫܩܠܐ، ܬܪ̈ܥܢܐ ܕܒܝܪ̈ܐ ܦܬܝܚ̈ܐ ܓܘ ܚܝܘܬܐ ܕܝܢ ܗܘܝܢܐ. ܐܝܢܐ ܚܕ ܡܢܕܝ ܝܕܥܚ، ܐܠܗܐ ܗܘ ܡܢܕܝ ܕܩܐ ܐܠܝܐ ܐܡܝܪܗ ܩܐ ܕܝܝ ܩܐ ܕܝܘܟ ܒܐܡܪܐ، ܗܘ ܫܘܠܐ ܓܘ ܕܝܘܟ ܫܘܪܝܘܢ، ܐܢܐ ܠܐ ܝܘܢ ܦܘܪܩܘ، ܐܢܐ ܠܐ ܝܘܢ ܫܒܝܩܘ، ܘܗܘ ܫܘܠܐ ܒܬ ܬܡܡܢ. ܐܢ ܐܠܗܐ ܚܕ ܫܘܠܐ ܓܘ ܕܝܢ ܫܪܝ ܠܗ، ܗܘ ܫܘܠܐ ܒܬ ܠܒܠ ܠܗ ܩܕܡܝܐ ܘܒܬ ܬܡܡ ܠܗ. ܐܝܢܐ ܓܘ ܗܘܚ ܗܫܝܪ، ܐܚܢܢ ܠܐ ܦܪܫܚ ܡܢ ܐܠܗܐ. ܗܘܚ ܗܫܝܪ، ܐܚܢܢ ܓܢܢ ܠܐ ܓܪܫܚ ܠܗ ܒܬܪܗ. ܗܘܚ ܗܫܝܪ ܠܐ ܥܪܩܚ ܡܢ حضور ܕܐܠܗܐ. ܠܐ ܓܢܢ ܛܫܚ ܠܗ، ܐܝܟ ܐܕܡ ܒܬܪ ܐܝܠܢܐ ܓܢܗ ܛܘܫܝܐ ܠܗ ܡܣܒܒ ܕܚܛܝܬܐ. ܐܠܐ ܐܬܚ ܩܡ ܒܗܪܐ ܕܥܠܡܐ ܩܕ ܝܠܗ ܡܪܢ ܝܫܘܥ ܡܫܝܚܐ. ܟܠ ܬܚܡܢܬܐ ܕܚܫܟܐ، ܟܠ ܡܢܕܝ negative، ܟܠ ܚܛܝܬܐ ܫܒܩܚ ܠܗ ܘܐܬܚ ܓܘ حضور ܕܗܘ ܩܕ ܒܥܝܐ ܝܠܗ ܒܪܟ ܠܢ، ܒܣܡ ܠܢ، ܡܦܠܚ ܠܢ. ܗܡܫܐ ܐܬܝܬܐ ܓܘ حضور ܕܡܪܝܐ ܝܠܗ ܩܕܝܠܐ ܕܩܕ ܝܕܥܚ، ܘܨܠܘܬܐ ܕܩܕ ܝܠܗ. ܣܒܒ ܐܠܗܐ ܐܝܬ ܠܗ ܐܘܪܚܐ، ܐܠܗܐ ܐܝܬ ܠܗ ܚܝܠܐ، ܐܠܗܐ ܐܝܬ ܠܗ ܗܡܙܡܢ ܩܕ ܝܢܬܢܐ. ܐܠܗܐ ܕܒܗܪܐ ܝܠܗ، ܐܠܗܐ ܕܗܝܒܝ ܝܠܗ، ܐܠܗܐ ܕܚܕܘܬܐ ܝܠܗ. ܐܠܗܐ ܠܐ ܝܠܗ ܒܥܝܐ ܐܚܟܝ ܚܕ ܝܘܡܐ ܕܚܕܒܫܒܐ ܒܪܟ ܠܢ، ܡܪܝܐ ܒܥܝܐ ܝܠܗ ܚܕܘܬܗ، حضوره ܘܩܕܝܫܘܬܗ ܟܠ ܝܘܡܢ̈ܐ ܕܚܝܢ ܚܙܚ ܠܗܘܢ. ܘܐܠܗܐ ܩܐ ܐܠܝܐ ܒܐܡܪܐ: ܐܠܝܐ، ܐܢܐ ܦܠܚ ܠܝ، ܐܝܢܐ ܐܗܐ ܦܘܠܚܢܐ ܕܝܝ ܒܪܚܫܐ ܝܠܗ ܩܕܡܝܐ. ܐܢܬ ܐܝܬ ܠܘܟ ܫܘܠܐ ܗܠܐ ܥܒܕܬ، ܘܫܘܠܝ ܒܬ ܐܙܠ ܩܕܡܝܐ. ܫܘܠܐ ܕܝܝ ܕܝܘܟܘܢ ܡܘ ܝܠܗ ܐܝܟ ܟܪܣܛܝܢ̈ܐ؟ ܒܢܝܬܐ ܕܡܠܟܘܬܐ ܕܐܠܗܐ. ܐܢ ܐܠܗܐ ܥܕܬܐ ܡܘܬܒ ܠܗ ܩܐ ܒܘܬ ܕܐܠܗܐ ܩܕ ܡܠܟܘܬܐ ܕܐܠܗܐ ܦܝܫܐ ܒܢܝܬܐ. ܐܝܢܐ ܐܢ ܬܪܥܐ ܕܥܘܡܪܐ ܒܬ ܒܠܐ ܒܝܕ ܡܥܢܐ ܠܐ ܝܠܗ ܩܕ ܡܠܟܘܬܐ ܕܐܠܗܐ ܦܝܫܐ. ܣܒܒ ܐܠܗܐ ܡܢ ܥܕܬܐ ܒܛܠܒܐ ܝܠܗ. ܐܠܗܐ ܡܢ ساختمان ܠܐ ܝܠܗ ܒܛܠܒܐ ܡܠܟܘܬܗ ܒܢܝܐ ܠܗ. ܣܒܒ ساختمان ܝܢܐ ܬܪܦܝܟܐ. ܐܝܢܐ ܐܚܢܢ ܝܘܚ ܐܢܝ ܟܐܦ̈ܐ ܚܝ̈ܐ، ܗܡܙܡܢ ܕܐܠܗܐ ܒܐܡܪܐ، ܘܟܐܦ̈ܐ ܚܝ̈ܐ ܡܘ ܟܐ ܡܨܝ ܥܒܕܝ؟ ܟܐ ܡܨܝ ܐܘܪܚܐ ܐܙܠܝ، ܙܡܪܝ، ܫܒܚܝ، ܣܓܕܝ ܘܥܒܕܝ رضاية ܕܐܠܗܐ. ܐܢ ܚܝ̈ܐ ܝܘܚ ܐܚܢܢ ܓܘ ܡܪܢ ܝܫܘܥ ܡܫܝܚܐ، ܓܘ ܕܐܗܐ ܒܢܝܬܐ ܪܘܚܢܝܬܐ ܦܝܫܐ ܡܘܬܒܐ ܩܕ ܚܩܪܐ ܕܐܠܗܐ ܡܚܙܚ ܠܗ. ܫܘܠܐ ܕܐܠܗܐ ܠܐ ܝܠܗ ܦܪܝܩܐ. ܫܘܠܐ ܕܝܢ ܐܗܐ ܝܠܗ ܩܕ ܫܡܗ ܣܓܕܚ ܠܗ ܘܡܟܪܙܚ ܠܗ ܘܡܠܟܘܬܗ ܒܢܚ ܠܗ. ܩܕ ܠܐ ܓܫܩܚ ܒܡܢܕܝܢ̈ܐ negative ܩܕ ܒܫܡܥܐ ܝܘܚ ܝܢ ܒܐܡܪܐ ܝܢܐ ܝܢ ܥܝܢܢ ܡܕܘܥܐ ܝܢܐ، ܐܠܐ ܓܫܩܚ ܐܠܗܐ ܡܘ ܐܡܪ ܠܗ. ܣܒܒ ܫܘܠܗ ܠܐ ܝܠܗ ܦܪܝܩܐ. ܗܘ ܫܘܠܐ ܫܘܪܝܗ ܝܠܗ، ܘܗܘ ܫܘܠܐ ܒܬ ܬܡܡ ܠܗ، ܘܗܘ ܒܥܝܐ ܝܠܗ ܗܠ ܐܬܝܬܗ ܡܠܟܘܬܗ ܒܢܝ ܠܗ. ܘܐܢܐ ܐܚܬܘܢ ܦܝܫ ܝܘܚ ܟܝܕܐ، ܦܝܫ ܝܘܚ ܩܪܝܐ ܩܐ ܕܐܗܐ ܚܠܡܬ، ܘܫܘܠܐ ܕܐܠܗܐ ܥܠ ܟܠ ܣܗܡܐ ܕܚܝܘܬܐ ܕܝܢ ܟܪܡܐ ܬܘܝܐ ܝܠܗ. ܝܗܘܕܝ̈ܐ ܒܚܫܒܐ ܐܢ ܩܡ ܒܥܠܐ ܣܓܕܝ، ܒܪܟܬܐ ܒܬ ܫܩܠܝ ܡܢ ܕܐܗܐ ܣܢܡ، ܣܒܒ ܒܥܠܐ ܝܗܘܐ ܐܠܗܐ ܕܒܪܟܬܐ ܐܪܥܢܐܝܬ ܘܙܘܙܢܐܝܬ. ܐܝܢܐ ܐܚܢܢ ܚܕ ܡܢܕܝ ܒܝܕܥܝܐ ܝܘܚ، ܩܕ ܐܚܢܢ ܡܪܝܐ ܠܐ ܝܘܚ ܒܣܓܕܗ ܒܘܬ ܙܘܙ̈ܐ، ܠܐ ܝܘܚ ܒܣܓܕܗ ܩܕ ܡܫܝܢܐ ܒܝܬܐ ܝܗܒܠ ܠܢ، ܒܠܟܐ ܣܡܐ ܙܘܕܐ ܓܫܩܬܐ ܕܝܢ ܗܘܝܐ ܝܠܗ، ܐܡܝܢ ܐܠܗܐ ܦܠܝܚ ܠܗ ܟܐ ܦܠܚ، ܐܝܢܐ ܣܡܐ ܙܘܕܐ ܓܫܩܬܐ ܗܘܝܐ ܝܠܗ ܐܪܥܢܐܝܬ ܘمادي ܥܠ ܡܪܝܐ. ܡܐܟ ܐܘ ܒܣ ܡܪܝܐ ܐܗܐ ܝܗܒܠ، ܗܘ ܝܗܒܠ. ܐܝܢܐ ܗܝܟ ܒܣ ܩܨܬ ܪܘܚܢܝܐ ܠܐ ܬܚܡܢܚ ܘܠܐ ܗܓܚ. ܐܝܢܐ ܫܘܠܐ ܕܡܪܝܐ ܪܘܚܢܝܐ ܝܠܗ، ܒܐܡܪܐ، ܕܘܠܬܡܢܕ ܗܘܚ ܓܘ ܡܪܢ. ܕܘܠܬܡܢܕ ܗܘܚ ܒܕܐܢܝ ܒܘܪ̈ܟܬܐ ܫܡܝܢܝ̈ܐ ܕܩܕ ܓܘ ܡܪܢ ܝܫܘܥ ܡܫܝܚܐ ܐܝܬܢ. ܓܘ ܡܫܝܚܐ ܕܘܠܬܡܢܕ ܗܘܝܬܐ، ܝܥܢܝ ܪܘܚܢܐܝܬ ܕܘܠܬܡܢܕ ܗܘܝܬܐ. ܗܡܙܡܢܗ ܥܡܪܐ ܒܕܘܠܬܡܢܕܘܬܐ ܓܘ ܠܒܢ، ܝܕܥܬܐ ܚܙܝܬܐ ܪܘܚܢܐܝܬ ܗܘܝ ܠܢ. ܝܕܥܚ ܓܘ ܡܘ ܙܒܢܐ ܝܘܚ، ܝܕܥܚ ܐܝܟܐ ܟܠܝܐ ܝܘܚ، ܝܕܥܚ ܚܠܡܬܐ ܡܘ ܝܠܗ، ܝܕܥܚ ܗܝ ܦܨܠܬܐ ܐܚܪܬܐ ܕܡܪܝܐ ܒܥܝܐ ܝܠܗ ܫܩܠܚ ܡܘܕܝ ܝܠܗ. ܩܕ ܐܠܝܐ ܐܢܝ ܡܢܕܝܢ̈ܐ ܠܐ ܝܗܘܐ ܒܚܙܝܐ. ܐܚܢܢ ܒܪܢܫܐ ܚܕ ܡܢܕܝ ܕܐܠܗܐ ܒܚܙܝܐ ܠܐ ܝܘܚ ܒܚܙܝܗ، ܐܠܗܐ ܒܝܕܥܝܐ ܝܠܗ ܐܚܢܢ ܠܐ ܝܘܚ ܒܝܕܥܝܗ. ܐܚܢܢ ܡܢ ܚܕ ܕܩܝܩܐ ܐܚܪܬܐ ܕܡܘ ܒܬ ܩܡ ܩܐ ܕܝܢ ܚܒܪܐ ܠܝܬ ܠܢ، ܐܝܢܐ ܐܠܗܐ ܟܠܗ ܐܒܕܘܬܐ ܒܚܙܝܐ ܝܠܗ. ܒܣ ܬܝܡܘܢ ܫܩܠܚ ܡܢ ܡܪܝܐ، ܬܝܡܘܢ ܫܡܥܚ ܡܢ ܡܪܝܐ، ܬܝܡܘܢ ܚܙܚ ܡܘ ܐܡܪ ܠܗ ܡܪܝܐ، ܡܘ ܐܡܪ ܠܗ ܡܪܝܐ. ܡܪܝܐ ܡܕܘܥܐ ܝܠܗ ܩܐ ܐܠܝܐ، ܐܠܝܐ ܐܢܬ ܒܢܘܫܘܟ ܠܐ ܝܘܬ ܦܝܫܐ ܫܒܝܩܐ، ܠܐ ܦܫܡܬ. ܓܘ ܪ̈ܗܘܡܝܐ 11، 4، 5، ܐܝܢܐ ܡܘܕܝ ܝܗܘܐ ܓܘܘܒܐ ܕܐܠܗܐ ܐܠܗ؟ ܡܘܕܝ ܝܗܘܐ ܓܠܝܢܐ؟ ܐܗܐ ܗܘܐ: ܫܒܝܩܐ ܝܘܢ ܩܐ ܓܢܝ 7000 ܐܢܫ̈ܐ ܐܢܝ ܕܠܐ ܝܢܐ ܣܓܝܕܐ ܠܒܥܠܐ، ܐܘܦ ܐܕܝܐ ܐܝܬ ܚܕ ܣܗܡܐ ܕܝܠܗ ܦܝܫܐ ܓܘܒܝܐ ܒܝܕ ܫܦܩܬ. ܐܠܗܐ ܩܐ ܐܠܝܐ ܒܐܡܪܐ 7000 ܝܗܘܕܝ̈ܐ ܡܗܘܡܢ̈ܐ ܐܝܬܢ ܩܕ ܩܡ ܒܥܠܐ ܠܐ ܝܢܐ ܒܪܝܟܐ ܘܠܐ ܝܢܐ ܣܓܝܕܐ. ܐܠܗܐ ܕܘܓܠܢ ܠܐ ܝܢܐ ܣܓܝܕܐ. ܗܘ ܩܐ ܕܝܝ ܒܣܓܕ، ܐܢܝ ܩܐ ܕܝܝ ܒܣܓܕ ܝܢܐ. ܐܢܬ ܠܐ ܝܘܬ ܒܝܕܥܝܐ، ܐܢܬ ܒܠܟܐ ܠܐ ܝܘܬ ܒܚܙܝܐ، ܒܠܟܐ ܓܘ ܚܕ ܕܘܫܬܐ ܐܚܪܬܐ ܝܢܐ، ܓܢܝܗܝ ܛܘܫܝܐ ܝܢܐ، ܐܝܢܐ ܡܘܕܝ ܝܠܗ؟ ܓܢܬ̈ܐ ܝܢܐ ܩܕ ܐܠܗܐ ܒܣܓܕܘܗ ܝܢܐ. ܐܕܝܘܡ ܕܐܟܝ ܐܝܬܢ ܪܒܐ ܟܪ̈ܣܛܝܢܐ ܡܗܘܡܢ̈ܐ، ܒܠܟܐ ܓܘ ܐܬܪ̈ܘܬܐ ܝܢܐ ܩܕ ܐܘܢܓܠܝܘܢ ܠܐ ܡܨܝ ܡܟܪܙܝ ܠܗ، ܠܐ ܡܨܝ ܙܡܪܝ، ܠܐ ܡܨܝ ܓܡܥܝ، ܐܝܟ ܐܬܪ̈ܘܬܐ ܟܘܡܘܢܝܣܬܝ، ܐܝܬܢ ܓܘ ܙܪܙܡܝܐ ܒܙܡܝܐ ܝܢܐ، ܐܝܬܢ ܓܘ ܒܝܬܘܬ̈ܐ ܒܙܡܝܐ ܝܢܐ، ܐܝܬܢ ܓܘ ܐܬܪ̈ܘܬܐ ܩܕ ܚܐܪܘܬܐ ܐܝܬܢ، ܓܘ ܥܘܡܪ̈ܢܐ ܒܙܡܝܐ ܝܢܐ، ܓܘ ܦܪܟܐ ܒܙܡܝܐ ܝܢܐ، ܐܝܢܐ ܐܝܬܢ ܓܢܬ̈ܐ ܕܩܕ ܐܠܗܐ ܡܢ ܟܠܗ ܠܒܝܗܝ ܒܣܓܕܘܗ ܝܢܐ، ܒܪܘܚܐ ܒܣܪܣܬܘܬܐ ܒܣܓܕܘܗ ܝܢܐ. ܐܝܬܢ ܚܠܡܬܟܪ̈ܐ ܕܩܕ ܗܠܐ ܡܨܝܘܬܐ ܝܢܐ ܡܢ ܡܪܢ ܝܫܘܥ ܡܫܝܚܐ. ܐܝܬܢ ܛܝܦ̈ܐ ܕܩܕ ܡܗܘܡܢ̈ܐ ܝܢܐ ܢܣܒܬ ܥܠ ܐܠܗܐ. ܐܝܬܢ ܚܕ ܣܗܡܐ ܦܝܫܐ ܩܕ ܒܫܦܩܬ ܦܝܫܐ ܝܢܐ ܦܪܝܩܐ. ܫܦܩܬ ܕܐܠܗܐ ܓܘ ܡܪܢ ܛܝܡܘܢܐ. ܘܒܝܕܥܝܐ ܝܢܐ ܠܐ ܝܢܐ ܒܦܘܠܚܢܐ ܦܝܫܐ ܦܪܝܩܐ. ܠܐ ܝܢܐ ܩܕ ܐܢܝ ܛܒܘܢ ܐܠܗܐ ܦܪܝܫܐ ܝܠܗ. ܐܠܐ ܒܫܦܩܬܗ ܦܪܝܫܐ ܝܠܗ ܕܐܟܝ ܕܟܐ ܐܒܪܗܡ ܦܪܝܫ ܠܗ. ܘܐܕܝܘܡ ܐܢܐ ܘܐܚܬܘܢ ܦܝܫܐ ܝܘܚ ܓܘܒܝ̈ܐ ܘܦܪ̈ܝܫܐ ܒܝܕ ܫܦܩܬ ܕܡܪܢ ܝܫܘܥ ܡܫܝܚܐ. ܥܕܢܐ ܫܦܩܬ ܩܒܘܠܐ ܝܘܬ، ܥܕܢܐ ܐܡܝܢ ܒܐܡܪܐ ܝܘܬ، ܥܕܢܐ ܗܡܘܢܐ ܝܘܬ، ܦܘܠܚܢܐ ܕܐܗܐ ܫܦܩܬ ܒܚܙܝܐ ܝܘܬ، ܟܕ ܫܦܩܬ ܕܡܪܝܐ ܕܘܠܗ ܦܘܠܚܢܐ ܓܘܘܟ. ܒܛܥܡܐ ܝܘܬ ܐܠܗܐ ܟܕ ܛܒܐ ܝܠܗ، ܘܓܘ ܟܠܗ ܐܘܠܨܢܐ، ܦܫܪܐ، ܝܘܩܪܐ ܘܬܬܘܢܝܬܐ ܚܕ ܡܢܕܝ ܒܝܕܥܝܐ ܝܘܬ. ܐܬܝܬ ܟܣ ܝܫܘܥ، ܬܢܝܬ ܩܐ ܝܫܘܥ، ܒܩܪܬ ܡܢ ܝܫܘܥ، ܨܠܬ ܘܬܟܬܟܬ، ܣܒܒ ܝܫܘܥ ܐܗܐ ܡܢܕܝ ܥܒܕ ܠܗ. ܥܕܢܐ ܐܘܠܨܢܐ ܘܙܚܡܬܐ ܪܒܐ ܗܘܝܐ ܝܢܐ، ܥܕܢܐ ܝܘܩܪܐ ܥܠܢ ܪܒܐ ܗܘܝܐ ܝܠܗ، ܚܕ ܡܢ ܡܢܕܝܢ̈ܐ ܕܟܕ ܪܒܐ ܡܪܟܝ ܡܢܕܝܢܘܣ ܠܐ ܟܡܣ ܩܕ ܝܢ ܟܘܡ ܐܢ ܠܐ ܗܘܚ ܪܘܚܢܝܐ، ܐܢ ܠܐ ܐܬܚ ܟܣ ܝܫܘܥ، ܐܢ ܠܐ ܨܠܚ، ܐܢ balance ܠܐ ܕܚ ܠܗ ܓܢܢ، ܐܢ ܐܘܪܚܐ ܠܐ ܡܨܚܚ. ܐܠܐ ܟܕ ܐܚܢܢ ܡܝܪܐ ܗܘܚ. ܐܚܢܢ ܫܪܚ ܒܩܒܠܐ، ܐܚܢܢ ܫܪܚ ܛܪܛܘܡܐ، ܐܚܢܢ ܫܪܚ ܟܠ ܡܢܕܝ ܚܪܒܐ ܒܚܙܝܘ، ܘܓܢܗ ܕܪܚ ܠܗ ܒܓܕܠܐ ܕܐܠܗܐ ܘܬܢܚ ܐܗܐ ܓܢܗܐ ܕܐܠܗܐ ܝܠܗ. ܗܕܟܐ ܗܘܚ. ܚܕ ܓܫܩܬܐ ܡܠܝܬܐ ܡܢ ܡܝܪܘܬܐ ܚܪܒܝܬܐ ܘܪܚܩܢܚ ܡܢ ܐܠܗܐ. ܐܝܢܐ ܡܪܝܐ ܒܥܝܐ ܝܠܗ ܐܚܢܢ ܐܝܟ ܝܫܘܥ ܗܘܚ. ܝܫܘܥ ܒܬܚܪܬܘܢ، ܡܝܪܐ ܠܐ ܗܘܐ ܠܗ ܥܕܢܐ ܙܩܝܦܗ ܫܩܝܠ ܠܗ ܓܘ ܥܠܘܠܢܐ ܕܐܘܪܫܠܡ ܩܬܠ ܘܒܝܠ ܠܗܘܢ، ܥܕܢܐ ܡܚܝ ܠܗܘܢ ܥܠ ܩܝܣܐ ܙܩܝܦܐ. ܐܠܐ ܨܘܠܐ ܠܗ، ܓܘ ܓܢܬܐ ܕܓܕܣܝܡܢ ܨܘܠܐ ܠܗ، ܥܠ ܩܝܣܐ ܙܩܝܦܐ ܨܘܠܐ ܠܗ. ܨܘܠܐ ܠܗ ܘܫܩܝܠ ܠܗ ܚܝܠܐ، ܘܐܠܗܐ ܩܬܗ ܚܝܠܐ ܝܗܒܠ ܠܗ، ܐܠܗܐ ܩܬܗ ܚܙܝܬܐ ܝܗܒܠ ܠܗ. ܟܡܐ ܡܢ ܒܬܪ ܡܘܬܘܟ ܘܩܝܡܬܘܟ ܐܢܫ̈ܐ ܒܬ ܦܪܩܝ، ܥܕܬܐ ܒܬ ܫܬܐܣܐ، ܓܢܬ̈ܐ ܐܒܕܘܬܐ ܒܬ ܗܘܝ ܠܗܘܢ. ܘܟܠܗ ܐܢܐ ܚܙܝܐ ܠܗ. ܓܘ ܥܕܢܐ ܕܐܘܠܨܢܐ ܘܙܚܡܬܐ ܠܙܡ ܝܠܗ ܐܚܢܢ ܚܙܝܬܐ ܕܐܠܗܐ ܗܘܝ ܠܢ. ܐܝܢܐ ܒܘܩܪܐ ܐܠܗܐ ܒܐܡܪܐ 7000 ܓܢܬ̈ܐ ܩܐ ܓܢܝ ܫܒܝܩܢ. ܝܘܚ ܓܘ ܕܗܘ ܣܗܡܐ ܕ7000 ܓܢܬ̈ܐ؟ ܥܕܢܐ ܓܘ ܬܬܢܘܬܐ ܗܘܝܐ ܝܘܚ، ܒܥܝܐ ܝܘܚ ܡܪܐ ܓܢܗܐ ܝܕܥܚ ܠܗ. ܐܝܢܐ ܬܝܡܘܢ ܐܬܚ ܟܣ ܡܪܝܐ ܒܟܠ ܝܘܩܪܢ، ܒܟܠ ܙܚܡܬܢ، ܒܟܠ ܬܬܘܢܝܬܢ، ܗܘ ܡܘ ܒܬ ܥܒܕ؟ ܠܒܢ ܒܬ ܒܪܢ، ܬܚܡܢܬܢ ܒܬ ܦܬܚ ܠܗ، ܚܕ ܚܙܝܬܐ ܪܘܚܢܐܝܬ ܒܬ ܝܗܒܠ ܠܢ، ܒܗܘܝܘܬܐ ܡܢܢ ܒܬ ܫܩܠ، ܣܒܒ ܐܠܗܐ ܕܗܝܒܝ ܝܠܗ، ܘܒܝܕ ܪܘܚܗ ܒܬ ܦܠܚ ܓܘܢ ܘܒܬ ܫܚܠܦ ܠܢ. ܣܒܒ ܪܘܚܐ ܕܗܘ ܝܠܗ ܪܘܚܐ ܡܚܝܢܬܐ، ܘܟܠ ܢܝܪܐ ܒܬ ܫܡܛ ܠܗ ܓܘ ܚܝܘܬܐ ܕܝܢ. ܐܗܐ ܡܫܬܘܠܘܟܐ ܒܪ ܨܦܝܝ ܩܐ ܕܝܝ ܩܐ ܕܝܘܟܘܢ ܘܩܐ ܛܝܦܢ ܝܠܗ. ܒܣ ܬܝܡܘܢ ܨܠܚ ܨܠܘܬܐ. ܒܒܐ ܩܕܝܫܐ، ܒܫܡܐ ܕܡܪܢ ܓܘ ܚܙܘܪܘܟ ܒܐܬܝܐ ܝܘܚ، ܘܫܟܘܪܘܟ ܝܘܚ ܩܐ ܚܝܠܘܟ ܘܩܐ ܚܩܪܘܟ. ܫܟܘܪܘܟ ܝܘܚ ܩܐ ܕܐܗܐ ܝܘܡܐ ܒܪܝܟܐ ܕܩܕ ܝܗܒܐ ܝܘܬ. ܐܢܬ ܡܪܚܡܢܐ ܝܘܬ، ܡܠܝܐ ܝܘܬ ܡܢ ܪ̈ܚܡܐ، ܚܘܒܐ، ܒܗܪܐ ܡܢ ܫܡܝܐ. ܒܘܪܟܬܘܟ ܒܝܗܒܐ ܝܘܬ ܩܐ ܙܪܥܘܟ ܘܩܐ ܒܢܘܢܘܟ، ܐܘܦ ܩܐ ܟܠ ܕܘܢܝܐ، ܡܪܝܐ. ܗܘܝܐ ܩܕ ܐܚܢܢ ܐܝܟ ܓܘܒܝ̈ܐ ܕܝܘܟ ܓܘ ܕܐܗܐ ܣܦܪ ܐܪܥܢܝܬܐ، ܠܐ ܩܘܠܚ ܡܪܝܐ ܣܘܓܘܠ، ܐܠܐ ܟܠܚ ܘܩܘܠܐ ܕܝܘܟ ܬܟܪܚ ܠܗܘܢ. ܟܠܚ ܘܗܡܢܚ ܒܗܡܙܡܢ̈ܐ ܕܝܘܟ. ܠܒܐ ܫܩܠܚ ܡܢܘܟ ܘܝܕܥܚ ܐܝܬܢ ܪܒܐ ܩܕ ܠܐ ܝܢܐ ܒܪܝܟܐ ܩܡ ܕܐܗܐ ܕܘܢܝܐ، ܩܡ ܕܫܡܢ. ܓܘ ܕܘܢܝܐ ܒܚܝܐ ܝܢܐ، ܐܝܢܐ ܩܐ ܕܝܘܟ ܒܚܝܐ ܝܢܐ. ܓܘ ܕܘܢܝܐ ܒܚܝܐ ܝܢܐ، ܐܝܢܐ ܕܘܢܝܐ ܓܘ ܠܒܐ ܠܐ ܝܠܗ ܒܚܝܐ. ܐܕܝܘܡ ܡܪܝܐ ܗܒܠܢ ܫܦܩܬ ܘܚܝܠܐ ܩܐ ܥܙܝܙ̈ܐ ܡܘܚܒ̈ܐ ܕܩܕ ܐܝܬܠܗܘܢ ܟܬܪ̈ܐ، ܬܪ̈ܥܢܐ ܕܒܝܪ̈ܐ. ܗܡܘܢܐ ܝܘܚ ܩܕ ܐܢܬ ܒܢܝܫܢܩܐ ܥܓܒܘܝܬܐ ܦܘܠܚܢܐ ܝܘܬ ܒܬ ܦܠܚܬ. ܐܢܬ ܫܘܠܘܟ ܠܐ ܝܘܬ ܡܘܟܠܝܘ، ܐܢܬ ܠܐ ܝܘܬ ܕܡܝܟܐ، ܫܘܠܐ ܫܘܪܝܘ ܝܘܬ، ܒܬ ܚܬܡܬ ܠܗ، ܒܬ ܬܡܡܬ ܠܗ. ܦܣ ܡܪܝܐ، ܥܒܘܕ ܠܢ ܥܡ ܕܝܘܟ ܗܘܚ، ܥܡ ܕܝܘܟ ܟܠܚ، ܠܐ ܦܪܫܚ ܡܢܘܟ، ܘܚܙܚ ܠܗ ܚܝܠܘܟ ܘܚܩܪܘܟ. ܕܐܟܝ ܦܘܠܚܢܐ ܝܘܬ، ܕܐܟܝ ܒܢܝܐ ܝܘܬ، ܕܐܟܝ ܫܘܠܘܟ ܒܪܚܫܐ ܠܩܕܡܝܐ. ܡܫܘܚ ܘܒܪܟ ܒܒܐ. ܟܠܢ ܒܛܠܒܐ ܝܘܚ ܒܗܝܡܢܘܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ.